ຍຸກນີ້ເປັນຍຸກເຂົ້າຍາກໝາກແພງຈ້າ, ອີ່ຫຍັງທີ່ປະຢັດໄດ້ ເຮົາກໍຊ່ອຍກັນປະຢັດເດີຈ້າ. ແມ່ບ້ານມາເບິ່ງເດີຈ້າ, ຜູ້ໃດບໍ່ທັນໄດ້ເຄີຍເຮັດນ້ຳຢາລ້າງຈານເດີຈ້າ. ມາ ຕ້ອຍຊິພາຜະສົມກວນນ້ຳຢາລ້າງຈານ, ກວນແບບງ່າຍໆນີ້ລະ, ໃສ່ເທຜົງລົງໄປ, ເຕີມນ້ຳໜ້ອຍໜຶ່ງກໍຄົນໆໆ. ອັນນີ້ເພິ່ນໃຫ້ເຕີມນ້ຳ 4 ລິດເດີຈ້າ, ເພິ່ນຈະບອກເລີຍວ່າໃຫ້ເຕີມນ້ຳຈັກລິດ, ແຕ່ວ່າຕ້ອຍຈະລົດປະລິມານນ້ຳລົງເຫຼືອ 3 ລິດນິດໆເດີຈ້າ. ເພາະວ່າຕ້ອຍບໍ່ຢາກໃຫ້ມັນເຫຼວຫຼາຍ, ຕ້ອຍຢາກໃຫ້ມັນຂຸ້ນໆ, ຄວາມຂຸ້ນຂອງນ້ຳຢາ. ທີແລກກໍເຕີມນ້ຳໜ້ອຍໜຶ່ງກ່ອນເດີຈ້າ, ຄົນໆໆໃຫ້ມັນແຕກກັນ ເຂົ້າກັນດີໆກ່ອນ, ຈັ່ງເຕີມນ້ຳອີກ 3 ລິດລົງໄປ. ແບບນີ້ລະຈ້າ, ແຕ່ວ່າຕ້ອງເອົາໄປພັກໄວ້ກ່ອນເດີ, ຫຼາຍຊົ່ວໂມງຢູ່ເດີຈ້າ, ໃຫ້ຟອງມັນລົງ ພໍຄົນກັນແລ້ວ. ບາດນີ້ຖ້າພັກຟອງມັນແລ້ວ ໃຫ້ມັນເຊົາມີຟອງ, ເຮົາກໍມາກອກໃສ່ຂວດ. ອັນນີ້ຢູ່ໃນກະລະມັງນີ້ຈະໄດ້ປະມານ 3 ລິດກວ່າເດີຈ້າ, ເພາະວ່າຕ້ອຍເຕີມນ້ຳປະມານສ່ຳນັ້ນ, ກໍຈະໄດ້ປະມານຫົກຂວດນີ້ຈ້າ. ຂວດໜຶ່ງມັນ 600 ມິລລິລິດ, ກໍຈະປະມານຫົກຂວດພໍດີຈ້າ. ປະຢັດໄດ້ຫຼາຍເດີຈ້າ, ຕ້ອຍແນະນຳ ບ້ານໃດບໍ່ທັນໄດ້ເຮັດ, ແມ່ບ້ານ ພໍ່ບ້ານທ່ານໃດບໍ່ທັນໄດ້ເຮັດ, ຖືກໆ ຄຸ້ມຄ່າກວ່າກັນ. ອັນນີ້ຕ້ອຍບອກເລີຍວ່າໃຊ້ໄດ້ເປັນເດືອນ, ລອງຈິ້ມໃນຕະກ້າເບິ່ງເລີຍເດີ.